ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་དེ་ནས་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་འདི་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། ལར་ཆ་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནས་སོང་པ་སང་ན་དེ་ནས་ཉིན་རེའི་འཚོ་བ་དང་འབྲེལ་བའི་བསླབ་བྱ་དེ་ནས་སྡེ་ཚན་50པའོ་ཞུ་ཅེས་ཡིན། སོང་པ་སང་ན་དེ་ནས་སྡེ་ཚན་50པའི་ནང་ད་ངས་ཅིའི་སྐོར་ལ་ཞུ་ཅེས་ཡིན་ཟེར་ན། ཨེ་ནས་ང་དང་ཚང་མ་ཧ་ལས་ད་མདོར་བསྡུ་ན་ཨེ་ནས་ང་དང་འགྲོ་བ་མིའི་རིགས་སུ་གཏོགས་པ་ང་དང་ཚང་མ་འོ་ད་ཚེ་འདི་དང་ཚེ་རབས་ཕྱི་མ་གཉིས་ཀ་ལ་དེ་ན་ཡང་ད་རུང་ཚེ་རབས་ཕྱི་མ་རྣམས་སུ་ཟེར་ན་ཚེ་རབས་ཕྱི་མ་ཟེར་མཁན་པོ་ཅིག་ཨེ་ནས་ང་དང་ཚེ་རབས་ཕྱི་མ་ལ་གྲངས་ཀ་མེད་ཀྱག་ལེ། ད་འདི་ན་ཙམ་ཞིག་ཚུགས་པ་ད་རུང་ང་དང་འཁོར་བའི་ནང་སྐྱེ་བ་ལེན་ནིན་ཅིག་ད་རུང་སྐྱེ་བ་ལེན་ནིན་ཅིག་ཆ་དགོས་ས་ནོག་ཟེར་མཁན་པོ་ཅིག་ཨེ་ནས་ང་དང་འཁོར་བ་ལ་འོ་དེ་ནས་ག་ཁེ་དེ་ན་ཐོག་མ་མེད། འོ་ད་དེ་ནས་ད་མི་སོ་སོའི་འཁོར་བ་ལ་ཐ་མ་ཡོད་ཆོ་ནོག་དོན་དག་ནམ་ཞིག་ང་དང་ཨེ་ནས་ག་དགྲ་བཅོམ་པའི་གོ་འཕང་མི་ཐོབ། ནམ་ཞིག་ང་དང་སངས་རྒྱས་ཀྱི་གོ་འཕང་མི་ཐོབ། འོ་ད་དེ་ཚུགས་པ་ང་དང་འཁོར་བའི་ནང་འཁོར་རེ་འདུག་དགོས་སྲིད་ཀྱག་ད་འཁོར་བའི་ནང་འཁོར་བའི་གནས་སྐབས་ལ་ཨེ་ནས་འཁོར་བའི་ནང་འདུག་དགོས་པ་གང་ཞིག་ལ་ཨེ་ནས་སྡུག་བསྔལ་མ་ཡོང་ང་སྡུག་བསྔལ་མ་མྱོང་ང་ཨེ་ནས་བདེ་བ་དང་ལྡན་པའི་སྒོ་ནས་ཨེ་ནས་མཐར་སངས་རྒྱས་སི་གོ་འཕང་ཐོབ་ཅེས་ལ་དགེ་བ་སྒྲུབ་དགོས་ཤེས་སི་གོ་སྐབས་པོ་ང་དང་ག་ན་ཡོད་དེ་ནོག་ཟེར་ན། འོ་ད་ང་དང་དུས་རྒྱུན་ན་ཨེ་ནས་རྟེན་བཟང་ལ་ཡོད་དེ་ནོག་ཧ་ལེ་དུས་རྒྱུན་ན་ང་དང་ལུས་རྟེན་པོ་ལ་རྟེན་བཟང་པོ་དང་རྟེན་ངན་པ་ཟེར་ཏེ་གཉིས་ཕྱེ་ཡ་ནོག་ཧ་ལེ། ཨེ་ནས་ག་ང་དང་དཔེར་ན་དམྱལ་བ་ཡི་དྭགས་དུད་འགྲོའི་ལུས་རྟེན་པོ་ཁེ་དེ་ན་ལུས་རྟེན་བཟང་པོ་ཞིག་ཅང་མེན་ཀྱག་ད་ཧ་ལེ། སྡིག་པ་དང་མི་དགེ་བ་ཤུགས་ཆེན་མོ་ཡིས་འཕངས་པའི། ཡང་མིན་ན་སྡིག་པ་དང་མི་དགེ་བ་ཤུགས་ཆེན་མོ་ཞིག་གིས་ཨེ་ནས་སྐྱེས་པའི་འབྲས་བུ་ཞིག་ག་ཨེ་ནས་ག་ལུས་རྟེན་ཅིག་ག་ང་དང་ཨེ་ནས་ངན་སོང་གི་ལུས་རྟེན་ཞུ་ནོག་འོ་སོང་པ་སང་ན་ད་དམྱལ་བ་ཡི་དྭགས་དུད་འགྲོའི་རིགས་གང་བོ་ཞིག་ག་སྐྱེས་ན་ཡང་སྡིག་པ་མི་དགེ་བས་འཕངས་པའི་ཨེ་ནས་ལུས་རྟེན་ཅིག་སོང་པ་སང་ན་ཨེ་ནས་དེར་བརྟེན་པའི་ཀ་ཨེ་ནས་ད་སྡུག་བསྔལ་དང་བདེ་བ་གཉིས་ཀྱི་ནང་ཨེ་ནས་སྡུག་བསྔལ་པོ་མང་ང་མྱོང་དགོས་ཤེས་ཤིག་མ་གཏོགས་བདེ་སྐྱིད་ཀྱི་དེ་ནས་གོ་སྐབས་མ་ན་མེད་པ་ནོག་ཟེར་ན་ད་བར་བར་ལ་ཉུང་ཉུང་རེ་ཡོང་ང་འགྲོ་མ་གཏོགས་ཨེ་ནས་ག་བརྒྱ་ཆ་70 80 90 ཚུགས་པ་ཁེ་དེ་ན་སྡུག་བསྔལ་གྱི་གནས་སུ་ལྷུང་སྟེ་འདུག་དགོས་ས་ནོག་ལེ། སོང་པ་སང་ན་ད་ང་དང་ཚང་མས་ཧ་ལས་སངས་མ་རྒྱས་ཚུགས་པ་ཡང་སྡུག་བསྔལ་མི་མྱོང་མི་དགོས་ཤེས་ཤིག་བདེ་བ་དང་ལྡན་པའི་སྒོ་ན་བདེ་སྐྱིད་དང་ལྡན་པའི་སྒོ་ན་ཨེ་ནས་ད་སངས་རྒྱས་སི་གོ་འཕང་དེ་གོང་མ་ནང་གོང་མ་གོང་མ་ནང་གོང་མ་མཐར་ཐུག་སངས་རྒྱས་སི་གོ་འཕང་ཐོབ་ཅེས་ཐོབ་ཚུགས་པ་དགེ་བ་སྒྲུབ་ཡིན་ཆ་དགོས་ཤེས་སི་ལུས་རྟེན་ཅིག་ང་དང་ནེ་ནེ་ན་འོ་དུ་ཅི་ཡིན་ཀྱག་ཟེར་ན། འོ་ད་དེ་ནས་ང་དང་བདེ་འགྲོའི་གནས་ཟེར་ན་ཡང་འདྲ། ཨེ་ནས་བདེ་འགྲོའི་ལུས་རྟེན་ཟེར་ན་ཡང་འདྲ། འོ་དེ་ནོག་ད། ལུས་རྟེན་བཟང་པོ་ནོག་སོང་པ་སང་ན་ཨི་ལུས་རྟེན་པོ་ལུས་རྟེན་བཟང་པོ་ཞུ་དགོས་ཤེས་པོ་ཅི་ཡིན་ཀྱག་ཟེར་ན་མདང་ལྟ་ག་མ་སོང་ས་ལེ། སྡུག་བསྔལ་རྒྱ་མཚོ་སྣོད་དུ་གྱུར་པ་ཡིན་ན་ཡང་འོ་བློ་གྲོས་རྣམ་དཔྱོད་དང་ལྡན་པའི་མི་ངོ་ནས་འདི་ཡང་འོ་བསོད་ནམས་རྟེན་དུ་རུང་བར་བཅོ་ཨ་ནོག་ཟེར་ཏེ་ཨི་ལུས་རྟེན་པར་བརྟེན་ཏེ་ང་དང་ཚོགས་བསོད་ནམས་དཔག་ཏུ་མེད་པ་བསགས་བྱ་ཞིག་ཡོང་བ་སང་ན་འོ་དེ་ན་ཨི་ལུས་རྟེན་པ་ལ་ལུས་རྟེན་བཟང་པོ་ཡང་མེད་ན་ནི་བདེ་འགྲོའི་འགྲོ་བ་ནང་ཨེ་ནི་བདེ་བ་དང་ལྡན་པའི་ཨེ་ནི་འགྲོ་བའི་གི་ལུས་རྟེན་ཅིག་ཡིན་ནོག་ཟེར་ཏེ་ང་དང་གསུང་ཡིན་ཅིག་དང་ད་ང་དང་སངས་རྒྱས་སི་བསླབ་བྱའི་ནང་ད་དེ་ན་སྐོར་ལ་རྐྱང་གསུང་ཡིན་སྐྱོད་དེ་ནོག་དེ་ན་ཙོགས་ལ་རྒྱ་གར་གྱི་པཎྜི་ཏ་དང་ལོ་ཙཱ་བ་དང་མཁས་པ་རྣམས་ཀྱིས་ཀྱང་འོ་ད་དེ་དག་སྐོར་ལ་རྐྱང་གསུང་ཡིན་ཅིག་སྐྱོད་དེ་ནོག་ཧ་ལེ། ད་དེ་རིང་ང་དང་སློབ་ཚན་མི་ནང་ཅི་ཞུ་ཅ་ནོག་ཟེར་ན། ད་དེ་ལུས་རྟེན་ཡོང་ཆ་ལ་ང་དང་རྒྱུ་ཞིག་བསགས་དགོས་ཟེར་ཀྱག་དགེ་བ་ཞིག་སྒྲུབ་དགོས་ཟེར་ཀྱག་དེ་དགེ་བ་ཡང་དགེ་བ་ལ་ཡང་སྣ་མང་པོ་ཡོད་ཀྱག་ཧ་ལེ། ག་དགེ་བ་ཡིན་པ་ཞིག་ཡིན་པ་གང་ཞིག་ལ་འོ་ལོ་ལྔ་དྲུག་ཅིག་ཚུགས་པ་མ་གཏོགས་འབྲས་བུ་བཏང་མི་ཉན་ཅེས་ཟེར་བདེ་བ་ཞིག་ལོ་100ཚུགས་པ་འབྲས་བུ་སྨིན་ཉན་ཅེས་ཟེར་བདེ་བ་ཞིག་ལོ་སྟོང་ཁྲི་སྐྱེ་བ་ན་སྐྱེ་བ་ཡང་འབྲས་བུ་སྨིན་ཉན་ཅེས་ཟེར་བདེ་བ་དགེ་བ་ཞིག་བསགས་ཅེས་ཡོད་པ་སང་ན། ད་ཚང་མ་སང་དགེ་བ་སྟོབས་ཆེ་ཤོས་ཚང་མ་སང་དགེ་བ་ཤུགས་ཆེ་ཤོས་པོ་ཅི་ཡིན་ཟེར་ན། ཚེ་འདི་ཀ་མ་ཟད་དེ་དགེ་བའི་འབྲས་བུ་ཁེ་དེ་ན་ང་དང་ཚེ་རབས་བརྒྱ་ཕྲག་སྟོང་ཕྲག་མང་པོ་ཚུགས་པ་ཕན་ཅེས་སི་དགེ་བ་ངོ་ལ་འོ་ད་དགེ་བ་ཚང་མ་སང་སྟོབས་ཆེ་བ་དང་ཚང་མ་སང་འོ་ད་ང་དང་ཤུགས་ཆེ་བ་ཞུ་ནོག་འོ་དོ་ག་ན་ཡོང་བ་ཀྱག་ཟེར་ན། ག་ང་དང་དཔེར་ན་ལམ་གཙོ་རྣམ་གསུམ་ཡིན་ནའང་གསུངས་ཏེ་ཡོད་མཁན་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་ལམ་གྱི་གཙོ་བོ་རྣམ་པ་གསུམ་གསུང་དགོས་ཤེས་སི་དོན་དག་པའང་དེ་ན་ཡིན་ཀྱང་གའོ། ངེས་འབྱུང་གི་བསམ་པས་ཟིན་པའི་སྒོ་ནས་དགེ་བ་ཞིག་བསགས་ན། བྱང་ཆུབ་སེམས་ཀྱིས་ཟིན་པའི་སྒོ་ནས་དགེ་བ་ཞིག་བསགས་ན། ཨེ་ནི་འོ་དེ་དགེ་བ་ཁྱེར་ཏེ་ན་འོ་ད་ཧ་ཅང་སྟོབས་ཆེན་མོ་དང་ཧ་ཅང་ཤུགས་ཆེན་མོ་ཡིན་ཞུ་ནོག། ག་ཟུག་གི་ཟེར་ན་འོ་དེ་དགེ་བ་ཁྱེར་ཏེ་ན་ཚེ་འདི་ལ་ང་ཏང་བདེ་སྐྱིད་ཕུན་སུམ་ཚོགས་པ་བཏང་ང་མ་ཟད། ཚེ་རབས་ན་ཚེ་རབས་སྐྱེ་བ་ན་སྐྱེ་བ་ཚུགས་པ་ཡང་ང་ཏང་བདེ་སྐྱིད་བཏང་ང་ནོག་གསུངས་ཏེ། དག་ས་ང་ཏང་ཡིན་ན་དཔེ་ཆའི་ནང་ཕྱག་དཔེའི་ནང་ཅི་གསུངས་ཏེ་འདུག་ཟེར་ན། སྐད་ཅིག་འཇིག་པའི་ཚེ་ན་ཡང་། དགེ་བའི་བག་ཆགས་རིང་དུ་ཁྱེར། ད་དེ་དཔེ་ཡ་ཅི་བོར་ར་མཛད་དེ་ནོག་ཟེར་ན་རླུང་གིས་བསྒོས་པའི་ཙན་དན་དྲི། རིང་དུ་འཐུལ་ཡང་དགའ་བ་སྐྱེས། དཔེ་མ་བདེ་མོ་གསུང་ང་མཛད་དེ་འདུག་པ་ལེ། ཅི་གསུངས་ཏེ་ནོག་ཟེར་ན། ག་དགེ་བ་ཞིག་ང་ཏང་ཚེ་འདི་ཀ་ཕན་པ་མ་ཟད་ནམ་ཞིག་ན་ང་ཏང་ཤི་བའི་ཚེ་ན་ཡང་འོ་ད་ཕན་ཐོགས་ཡོད་མཁན་ནི་དགེ་བ་ཞིག་བསྒྲུབ་ན་ཅི་བསྒྲུབ་དགོས་ཏེ་ནོག་ཟེར་ན། གཞན་ཕན་བྱང་ཆུབ་ཀྱི་སེམས་ཀྱིས་ཀུན་ནས་བསླངས་ཏེ་དགེ་བ་ཞིག་བསྒྲུབ་དགོས་ཏེ་ནོག། འཁོར་བ་ཐམས་ཅད་ལ་ཞེན་པ་ལོག་སྟེ་འཁོར་བ་ལ་ཆགས་པ་དང་ཞེན་པ་མེད་པའི་སྒོ་ནས་དགེ་བ་ཞིག་བསགས་དགོས་ཏེ་ནོག། དོན་དག་འཁོར་བ་ལ་ངེས་འབྱུང་སྐྱེས་པའི་སྒོ་ནས་དགེ་བ་ཞིག་བསགས་དགོས་ཏེ་ནོག། བྱང་ཆུབ་ཀྱི་སེམས་ཀྱིས་ཟིན་པའི་སྒོ་ནས་དགེ་བ་ཞིག་བསགས་དགོས་ཏེ་ནོག། འུ་ཟུག་ཞིག་གི་དགེ་བ་ཞིག་ང་ཏང་བསགས་ཉན་ན། ནམ་ཞིག་ན་ང་ཏང་སྐད་ཅིག་གིས་འཇིག་པའི་ཚེ་ན་ཡང་ཟེར་ན། ནམ་ཞིག་ན་ང་ཏང་ཤི་བའི་རྗེས་སུ་ཡང་ཟེར་ནོག། ང་ཏང་ཡོན་ཏན་གཞིར་གྱུར་མའི་ནང་ཡོད་ད་ལེ། ཤི་བའི་རྗེས་སུ་ལུས་དང་གྲིབ་མ་བཞིན། དཀར་ནག་ལས་འབྲས་ཕྱི་བཞིན་འབྲང་བ་ལ། འོ་ད་ཤི་བའི་རྗེས་སུ་ང་ཏང་ན་མཉམ་པོ་ཡོང་ཉན་ཅ་ཞིག་ང་ཏང་ཕན་ཐོགས་ཅན་གྱི་ཅ་ལག་ཅིག་ང་ཏང་དག་ས་ན་བཅོ་ཡིན་བསམ་ན་ཅི་བཅོ་དགོས་ཏེ་ནོག་ཟེར་ན། ངེས་འབྱུང་གི་བསམ་པས་ཟིན་པའི་དགེ་བ་ཞིག་བསགས་དགོས་ཏེ་ནོག། བྱང་ཆུབ་ཀྱི་སེམས་ཀྱིས་ཟིན་པའི་དགེ་བ་ཞིག་བསགས་དགོས་ཏེ་ནོག། འོ་དེ་གཉིས་ཀྱིས་ཟིན་པའི་དགེ་བ་ཞིག་བསགས་ཉན་ན། ཤི་བའི་རྗེས་སུ་འོ་དེ་དགེ་བའོ། ང་ཏང་དག་ས་གཟུགས་པོ་ག་རུ་སླེབས་ས་ང་ཏང་གྲིབ་ནག་པོ་སླེབས་པ་དང་ཙོགས་ལ། འོ་གཟུགས་པོ་ག་རུ་སླེབས་ས་གྲིབ་ནག་སླེབས་པ་ཙོགས་ལ་ང་ཏང་གི་སེམས་རྣམ་པར་ཤེས་པ་ག་རུ་སླེབས་ན་འོ་དེ་དགེ་བའོ་ང་ཏང་རྗེས་སུ་འོ་འབྲངས་ཏེ་ཡོང་ངེ་ཞུ་ནོག། འོ་ད་ཐོ་རས་ནམ་ཞིག་ན་ང་ཏང་དམྱལ་བའི་ནང་འོ་ཆ་མ་ནོག། ཡི་དྭགས་ཀྱི་ནང་སྐྱེ་མ་ནོག། ཅི་ཟེར་ན། དེ་དགེ་བའོ་ང་ཏང་སེམས་པོ་ན་མཉམ་པོ་ཡོད་པ་སང་ན་ཁོས་ང་ཏང་སྐྱོབ་ཉན་ནོག། སོང་པ་སང་ན་སྐྱོབ་ཟེར་ཅེས་པོ་ཅི་ནོག་ཟེར་ན་ཆོས་ཀྱི་ནུས་པའོ་སྐྱོབ་ཅེས་པོ་ཡིན་ཀྱག། ག་རུ་སྐྱོབ་ཡོད་ཀྱག་ཟེར་ན་ངན་སོང་ང་སྐྱོབ་ཡོད་ཀྱག། འཇིགས་པ་སྐྱོབ་ཡོད་ཀྱག། སྡུག་བསྔལ་ལ་སྐྱོབ་ཡོད་ཀྱག། འོ་དེ་ཆོས་ཀྱི་ནུས་པ་ནོག། ཆོས་ལ་ནུས་པ་ཅི་ནོག། ཅི་ཡོད་ཀྱག། སྐྱོབ་ཅེས། ཆོས་སྐྱོབ་ཡོན་ཏན་ཆེ་ན་བསྟན་བཅོས་ཏེ། གཉིས་པོ་དེ་ནི་གཞན་གྱི་ལུགས་ལ་མེད་གསུངས་སུ་འདུག་པ། འོ་སོང་པ་སང་ན་འོ་ད་ང་ཏང་ཚང་མས་འོ་ད་བདེན་པ་ཧ་ལས་ཐོ་རས་ཤི་ཙ་ན་ཕན་ཐོགས་ཡོད་མཁན་ནི་ང་ཏང་ཅ་ལག་དངོས་པོ་ཞིག་ང་ཏང་བཅོ་ཡིན་བསམ་ན་ཅི་བཅོ་དགོས་ཏེ་ནོག་ཟེར་ན། འོ་ད་བྱང་ཆུབ་ཀྱི་བསམ་བློ་བཟང་པོ་ན་མཉམ་པོ་ད་དོན་དག་ག་བྱང་ཆུབ་ཀྱི་སེམས་ཟེར་ན་མ་ཟེར་ན་ཀུན་སློང་བཟང་པོ་ན་མཉམ་པོ་དགེ་བ་བསགས་ཅེས། འཁོར་བ་ལ་ཆགས་ཞེན་མེད་པ། གཉེན་དྲུང་པོ་དང་དེ་དག་ལ་ཆགས་ཞེན་མེད་པ། ནང་མི་ཁྱིམ་མཚེས་ཀུན་ལ་ཆགས་ཞེན་མེད་པའི་སྒོ་ནས་དགེ་བ་བསགས་དགོས་ཤེས། དེ་མིན་ན་ང་ཏང་དགེ་བ་ཞིག་བཅོ་མཁན་བཅོ་ནོག། ད་དགེ་བ་མི་ཆོས་ལ་གྱུར་ཏེ་དགེ་བ་རྣམ་པར་དག་པ་ཞིག་གྱུར་ར་མེད་ཀྱག། ག་ངེས་འབྱུང་གི་བསམ་པས་ཟིན་པའི་སྒོ་ནས་དགེ་བ་ཞིག་བསགས་ན། ག་བྱང་ཆུབ་ཀྱི་སེམས་ཀྱིས་ཟིན་པའི་སྒོ་ནས་དགེ་བ་ཞིག་བསགས་ན། འོ་དེ་དགེ་བའོ་ཁྱེར་ཏེ་ན་འོ་ད་བདེན་པའི་དགེ་བ་རྣམ་པར་དག་པ་སྤུས་དག་པོ་ཕུན་སུམ་ཚོགས་པ་ཚེ་འདི་ལ་ཕན་ཐོགས་ཅན་ཚེ་ཕྱི་མ་རྣམས་སུ་མཐར་ཐུག་སངས་རྒྱས་སི་གོ་འཕང་མ་ཐོབ་ཚུགས་པ་འོ་དེ་དགེ་བའོ་ཕན་ན་ནོག་ད། སོང་པ་སང་ན་བྱང་ཆུབ་བར་དུ་བདག་ནི་སྐྱབས་སུ་མཆི་ཞུ་བ་མེད་ན་ང་ཏང་། ནམ་ཞིག་ང་བླ་ན་མེད་པའི་བྱང་ཆུབ་མི་ཐོབ། ནམ་ཞིག་ང་སངས་རྒྱས་སི་གོ་འཕང་མི་ཐོབ། དེ་ཚུགས་པ་ང་སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས། འགྲོ་ལ། འོ་སོང་པ་སང་ན་ངས་དག་ས་ང་ཏང་སྦྱིན་པ་ཞིག་བཏང་ཡོད་ན་ཡང་འདྲ། ཚུལ་ཁྲིམས་ཅིག་སྲུང་ཡོད་ན་ཡང་འདྲ། བཟོད་པའི་ཉམས་ལེན་ཅིག་བཅོས་ན། མདོར་བསྡུ་ན་ཕར་ཕྱིན་དྲུག་གི་ཉམས་ལེན་ག་ཟུག་ཞིག་མཛད་དེ་ན་ཡང་། འོ་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་ཕན་པ་དང་བདེ་བའི་རྒྱུར་འགྱུར་བར་ཤོག། མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་ང་སངས་རྒྱས་སི་གོ་འཕང་ཐོབ་པར་ཤོག། ཁོང་ཚང་མ་འཁོར་བ་ན་ཐར་ཅེས། འཁོར་བ་ན་ཕིང་ཅེས། འཁོར་བ་ལ་སྐྱོབ་ཅེས་སི་དོན་དག་ག་འོ་ཟུག་གི་བསམ་བློ་བཟང་པོའམ་བྱང་ཆུབ་ཀྱི་སེམས་ཀྱིས་ཀུན་ནས་བསླངས་ཏེ་དགེ་བ་ཞིག་བསགས་ན། འོ་དེ་དགེ་བའི་བག་ཆགས་པོ། འོ་ད་དེ་ནི་རྒྱུན་རིང་པོ་ནང་རིང་པོ་ཚུགས་པ་ང་ཏང་ལྡང་སེད། རྒྱུན་རིང་པོ་ནང་རིང་པོ་ཚུགས་པ་ང་ཏང་ནང་མཉམ་པོ་ཡོང་། དོན་དག་ག་ཚེ་འདི་ར་མ་ཟད་ཚེ་རབས་ཕྱི་མ་ན་ཕྱི་མ་རྣམས་སུ་ང་ཏང་ལུས་དང་གྲིབ་མ་བཞིན་དུ་འོ་དེ་དགེ་བའོ་ང་ཏང་སེམས་ཀྱི་རྗེས་སུ་འབྲངས་ཏེ་སེམས་ཀྱི་མཇུག་ག་ཡོང་ངེ་ཞུ་ནོག། འོ་དོ་ང་ཏང་ཕན་ཐོགས་ཅོ་ཨེ་ཞུ་ནོག། སྔར་གྱི་བཀའ་གདམས་པའི་དགེ་བའི་བཤེས་གཉེན་དང་བླ་མ་སྐྱེས་བུ་དམ་པ་རྣམས་ཀྱིས། འོ་ཕི་ལོག་གི་ཅ་ལག་དངོས་པོ་བསགས་ཅེས་ལ་ཁོང་འབད་བརྩོན་དེ་ཙམ་ཞིག་མ་ན་མཛད་ད་མེད་ཀྱག། ཁོང་ངིས་ཅི་འབད་བརྩོན་མཛད་དེ་ཀྱག་ཟེར་ན། ང་དགེ་བའི་ག་ཟུག་གི་བསགས་ཉན་ནོག། ང་བསོད་ནམས་ཅིག་ག་ཟུག་གི་ཐོབ་ཉན་ནོག། ཧ་ལེ་ག་རུ་རྒྱུ་ནོར་ལོངས་སྤྱོད་ཅིག་ཡོད་ན་དེ་ང་དགེ་བའི་རྒྱུ་བ་ག་ཟུག་ཞིག་གི་བཏང་ཉན་ནོག། ཚོགས་བསོད་ནམས་བསགས་ཅེས་སི་རྒྱུ་བ་ག་ཟུག་གི་བཏང་ཉན་ནོག་ཟེར་དེ་ན་རྐྱང་བརྩོན་འགྲུས་བྱེད་ཀྱག། ད་ང་དང་དག་ས་དེ་ཙམ་ཞིག་བསམ་བློ་མ་འཁོར་བ་སང་ན། ཨེ་ནི་རང་རྒྱུ་ནོར་ལོངས་སྤྱོད་མང་ཉུང་རེ་འབྱོར་ན། འོ་ད་དེ་ན་ཁྱེར་ཏེ་ན་ཚོགས་བསོད་ནམས་བསགས་ཅེས་སི་རྒྱུ་རུ་མ་གོ་ལ། འོ་ད་རང་ང་ཚེ་འདི་ཀ། འོ་ད་དེ་ན་ཚེ་འདི་ཀ་ཕན་ཅེས་གཅིག་པོ་གོ་ལེ་འདུག་མཁན་པོ་ཅིག། ཨེ་ནི་ང་དང་འཁོར་བའི་ཕུན་ཚོགས་སྙིང་པོ་མེད་པའི་ཨེ་ནི་ད་གཞི་ལ་ང་དང་བཀོལ་ཏེ་ནོག་ལེ། ཨིན་ཅེས་པོ་དེ་ཚང་མ་འཁོར་བའི་ཕུན་ཚོགས་ཨིན་ཀྱག་ད། ཨིན་ན་འཁོར་བའི་ཕུན་ཚོགས་པོ་བཀོལ་ཤེས་མཁན་ཅིག་ག་བསོད་ནམས་ཀྱི་རྒྱུ་རུ་བཀོལ་ཉན་ནེ་ཀྱག། བཀོལ་མ་ཤེས་མཁན་ཅིག་ག་འོ་དེ་ནས་ད་ཚེ་འདི་རང་གཅིག་པོ་མ་གཏོགས་འོ་དེ་ཟུག་རྒྱུ་རུ་མ་གཏོགས་བཀོལ་ཉན་ན་མེད་ཀྱག། ད་དེ་ནས་ཡང་བསོད་ནམས་དམན་པའམ། ཧ་ལེ་མི་བག་ཆགས་ངན་པ་ངོ་ནི་ཅི་ཡ་བཀོལ་ལེད་ཀྱག་ཟེར་ན་འོ་མི་དགེ་བའི་རྒྱུ་རུ་བཀོལ་ལེད་ཀྱག་ད། ད་དེ་ད་ཧ་ཅང་བསོད་ནམས་དམན་པ་ཨིན་ཞུ་ནོག། ད་ང་དང་ནང་པ་སངས་རྒྱས་པའི་གཞུང་ལུགས་ཟེར་ན་ཕྱག་དཔེ་ངོ་ནི་ན་སོང་ན་ག་རང་ང་རྒྱུ་ནོར་ལོངས་སྤྱོད་ཅིག་འབྱོར་ཏེ་ཡོད་ན་དེ་རྒྱུ་ནོར་ལོངས་སྤྱོད་པོ་གཞན་ལ་སེམས་ངན་ཕྲག་དོག་འོ་དེ་ནས་གཞན་ལ་བཏང་ཅེས་ཤོག་གནོད་པའི་བསམ་བློ་ང་དང་བཀོལ་ལེད་ན། ཨེ་ནི་འོ་དོ་ཧ་ཅང་ད་ལས་དང་བསོད་ནམས་དམན་པ་ཨིན་ཞུ་ནོག། སོང་པ་སང་ན་ང་དང་ནམ་སང་འོ་ད་དགེ་བ་ཞིག་ཅི་ཞིག་བསགས་ཡོད་ན་ཡང་ཚེ་རབས་ན་ཚེ་རབས་སྐྱེ་བ་ན་སྐྱེ་བ་རྒྱུན་རིང་པོ་ཚུགས་པ་ཕན་ཐོགས་ཤ་ཞིག་གི་དགེ་བ་བསགས་ཡོད་ན་བྱང་ཆུབ་ཀྱི་སེམས་ཀྱིས་ཟིན་པའི་དོན་དག་བསམ་བློ་བཟང་པོས་ཀུན་སློང་རྣམ་པར་དག་པ་བཏང་སྟེ་དགེ་བ་ཞིག་བསགས་ན་ནི་འོ་དོ་འོ་དེ་ནི་འོ་དེ་དགེ་བའི་བག་ཆགས་པོས་ང་དང་རིང་པོ་ནང་རིང་པོ་ཚུགས་པ་ང་དང་ཕན་ཐོགས་ཉན། སྐྱེ་བ་ན་སྐྱེ་བ་ཚུགས་པ་ང་དང་ཕན་ཐོགས་ཉན་ནེ་ཟེར། ད་དེ་དཔེ་ཅི་བོར་ཏེ་ནོག་ཟེར་ན། རླུང་གིས་བསྒོས་པའི་ཙན་དན་དྲི། རིང་དུ་འཐུལ་ཡང་དགའ་བ་སྐྱེད། དཔེར་ན་ཧ་ལེ་ཙན་དན་ང་དང་ཤིང་ཙན་དན་ནི་དྲི་མ་མ་ཞིམ་པོ་ཡོང་ང་ནོག་ལེ། ཤིང་ཙན་དན་གྱི་དྲི་མ་ང་དང་དེ་ངོ་ཞིག་ཙན་དན་མེ་བསྲེགས་ཏེ་སངས་སེ་ཀ་བཏང་སྟེ་དྲི་མ་ཡོང་ང་པོ་ཅིག། དེ་དྲི་མ་དག་ས་རང་མ་ན་ཆ་ཚང་ང་དང་མདུན་པའི་ཀ་འདུག་ག་མེད་ཀྱག་པ། དྲི་མ་རླུང་པོས་ཁུར་ཏེ་ཁྱེར་ར་ནོག། དྲི་མ་ག་ངོ་ཞིག་རླུང་པོས་ཁུར་ཏེ་ག་ཙམ་ཞིག་རྒྱང་རིང་པོ་ཚུགས་པ་ཁོ་ན་འོ་དེ་ཙན་དན་གྱི་དྲི་མ་ཁོ་རང་ག་ངོ་ཞིག་ག་སླེབས་ན་ཡང་མི་ཚང་མ་ལ་ཕན་ཐོགས་ཅན་ཅིག་ག་ཡང་ཨ་ངོ་ཞིག་ག་དཔེ་འདི་ནས་ཀི་ལོ་མི་ཊར་10་ཨི་ཙན་དན་གྱི་དྲི་མ་ཡང་དེ་ངོ་ཞིག་ག་རླུང་པོས་ཁུར་ཏེ་ཁྱེར་ན་ཡང་འོ་དེ་ནི་དེ་དྲི་མ་སྣུམ་མཁན་ནི་མི་ངོ་ལ་སེམས་ཟེར་ན་འོ་ཧོ་ཙན་དན་གྱི་དྲི་མ་ག་ཟུག་ཞིམ་པོ་རག་ལྟོས་སང་ང་ཙན་དན་གྱི་དྲི་མས་ཁྱོངས་ཡ་ཟེར་མཁན་ཅིག་ཙོགས་ཤིག་ཁོ་སེམས་ཟེར་ན་དགའ་ལང་ལང་ཅིག་དང་སྤྲོ་ལང་ལང་ཅིག་ཁོ་ཙན་དན་གྱི་དྲི་མ་སྐྱེ་ཉན་ནེ་ཟེར་ནོག། སྐྱེ་བཅུག་གེ་ཙམ་ཙམ་ཞིག་ཐག་རིང་པོ་ཚུགས་པ་ཁྱེར་ན་ཡང་ཁོ་དྲི་མ་དེ་ནས་ཀ་ཡོད་ཀྱག། དག་ས་ང་དང་མདུན་ལ་ཙན་དན་གྱི་དྲི་མ་ཙ་པིག་ཡོངས་ཏེ་ན་བན་ཆ་མེད་མཁན་ཆ་མཁན་པོ་ཙན་དན་གྱི་དྲི་མ་ཁོ་རང་པོ་མེད་མཁན་སོང་སྟེ་མེན་ཀྱག། ཙན་དན་གྱི་དྲི་མ་བོ་ང་དང་མདུན་ལ་མེད་མཁན་སོང་པ་སང་ན་དྲི་མ་ང་དང་མ་ཚོར་ར་ཡིན་ཀྱག། ཙན་དན་གྱི་དྲི་མ་རླུང་པོས་ཁུར་ཏེ་ཐག་རིང་པོ་ཡང་ས་ཡང་ས་མདུན་ལ་ཁྱེར་ཚར་ཀྱག། དྲི་མ་མེད་མཁན་སོང་སྟེ་མ་ནོག་ལེ། དྲི་མ་ང་དེ་མདུན་ལ་མེད་མཁན་སོང་པ་སང་ན་ང་དང་མ་ཚོར་བ་སང་ན་ཨེ་ནི་ང་དང་ཨི་ཀ་ནས་ཙན་དན་གྱི་དྲི་མ་ཡལ་ཏེ་མི་ནོག་ཟེར་ནོག། ཡལ་བོ་ང་དེ་མདུན་ལ་ཡལ་ཏེ་ནོག་མ་གཏོགས་མ་ནས་མེད་མཁན་སོང་སྟེ་ཡལ་ཏེ་མེན་ཀྱག་ལེ། དེ་ན་ནང་ཙོགས་ལ་བྱང་ཆུབ་ཀྱི་སེམས་ཀྱིས་ཟིན་པའི་དགེ་བ་བོ་ཁྱེར་ཏེ་ནང་འོ་ང་དང་ཚེ་འདི་ཀ་ང་དང་ཕན་ན་ནོག། དེ་ཕན་པ་མ་ཟད་སྐྱེ་བ་ན་སྐྱེ་བ་རྒྱུན་རིང་པོ་ནང་རིང་པོ་ཚུགས་པ་ག་ཙན་དན་གྱི་དྲི་མ་ཁྱེར་ཏེ་ནང་རླུང་པོས་ཁྱེར་ཏེ་རྒྱང་ས་ཐག་རིང་པོ་ནང་རིང་པོ་ཚུགས་པ་དྲི་མ་མི་ཡ་ཚོར་ཏེ་དགའ་བ་སྐྱེད་མཁན་ནང་བཞིན་ཅིག་བྱང་ཆུབ་ཀྱི་སེམས་ཀྱིས་ཟིན་པའི་དགེ་བ་བོ་ཁྱེར་ཏེ་ནང་འོ་དེ་ནས་ང་དང་ཚང་མ་སྐྱེ་བ་ན་སྐྱེ་བ་བདེ་བ་དང་སྐྱིད་པ་དང་ཕུན་སུམ་ཚོགས་པའི་གནས་སུ་བཀོད་ཉན་ནེ་ཞུ་ནོག། སོང་པ་སང་ན་འོ་ད་ང་དང་ད་དོན་དག་ག་ཅི་གསུངས་ཏེ་ནོག། ནམ་ཞིག་ང་དང་དགེ་བ་ཞིག་བསགས་ཙ་ན་ཚེ་འདི་ཀ་ཕན་ཐོགས་ཅན་ཅིག་མ་ཟད་ཚེ་རབས་ཕྱི་མ་རྣམས་སུ་ཡང་འོ་ཕན་ཐོགས་ཡོད་མཁན་ཅིག་དགེ་བ་ཞིག་བསགས་དགོས་ཏེ་ནོག་མ་གཏོགས་ཚེ་འདི་གཅིག་པའི་ཆེད་དུ་དགེ་བ་ཞིག་མ་གཏོགས་ཕན་ཐོགས་ཡོད་མཁན་ནི་དགེ་བ་ཞིག་མ་གཏོགས་མ་བསགས་ན་ཐོ་རས་ང་དང་ཚེ་འདི་ཀ་ན་ཆ་པོ་ང་དང་ཅ་ལག་དངོས་པོ་ནང་ཙོགས་ལ་དེ་དགེ་བ་ཡང་ང་དང་ཕན་ཐོགས་མེད་མཁན་སོང་ཀྱག། སོང་པ་སང་ན་ད་དེ་ཡོང་ཅེས་ལ་འོ་བསམ་བློ་བཟང་པོ། འོ་ཀུན་སློང་བཟང་པོ། འོ་དེ་ནི་བསམ་བློ་རྣམ་པར་དག་པའི་ཀུན་ནས་བསླངས་ཏེ་བསམ་བློ་བཟང་པོའི་ཀུན་ནས་བསླངས་ཏེ་དགེ་བ་ཅིག་དང་ཚོགས་བསོད་ནམས་ཅིག་བསགས་ཉན་ན། འོ་དེ་ཀ་ན་ང་དང་ཅི་བྱེད་ཀྱག། འོ་དེ་དགེ་བ་བོ་ཁྱེར་ཏེ་ན་ང་དང་ཚེ་རབས་ན་ཚེ་རབས་སྐྱེ་བ་ན་སྐྱེ་བ་མཐར་ཐུག་སངས་རྒྱས་སི་གོ་འཕང་ཐོབ་ཐོབ་ཚུགས་པའང་དེ་དགེ་བ་བོ་ང་དང་ཕན་ཐོགས་སྒྲུབ་ཉན་ན་ནོག་གསུངས་ཏེ་ནོག། སོང་པ་སང་ན་སྐད་ཅིག་གཅིག་པའི་ཚེ་ན་ཡང་དགེ་བའི་བག་ཆགས་རིང་དུ་ཁྱེར། དཔེར་ན། རླུང་གིས་བསྒོས་པའི་ཙན་དན་དྲི། རིང་དུ་འཐུལ་ཡང་དགའ་བ་སྐྱེད། དེ་གསུངས་ཏེ་འདུག་ལེ། ད་དེ་ན་ནང་ཙོགས་ལ་ཨེ་ནི་དཔལ་ལྡན་ཟླ་བ་གྲགས་པའི་བསྟན་བཅོས་དབུ་མ་འཇུག་པའི་ནང་ ཅི་གསུངས་ཏེ་ནོག་ཟེར་ན། ཡོན་ཏན་ཚུལ་ཁྲིམས་ཞིང་དུ་རྣམ་འཕེལ་ན། འབྲས་བུའི་ཉེས་སྤྱོད་ཆད་པ་མེད་པར་འགྱུར། འོ་ད་གའོ་ང་ཏང་ས་ལེ་ངེས་འབྱུང་གི་བསམ་པས་ཟིན་པས་འོ་ད་ང་ཏང་ཚུལ་ཁྲིམས་ཅིག་སྲུང་ན། ངེས་འབྱུང་གི་བསམ་པས་བྱང་ཆུབ་ཀྱི་སེམས་ཀྱིས་ཟིན་པས་འོ་དེ་ནས་ག་སྦྱིན་པ་ཞིག་བཏང་ན། འོ་སོང་པ་སང་ན། ག་ཚུལ་ཁྲིམས་རྣམ་པར་དག་པ་སྲུང་མཁན་ནི་མི་ཡ། ཁོ་དགེ་བ་ག་ཟུག་ཞིག་བསགས་ན་ཅི་ཡ་ཟེར་ན་ཁོའི་ཚུལ་ཁྲིམས་རྣམ་པར་དག་པ་ཟེར་པོ་ཅིག་ངེས་འབྱུང་གི་བསམ་པས་ཟིན་པའི་ཚུལ་ཁྲིམས། བྱང་ཆུབ་ཀྱི་བསམ་པས་ཟིན་པའི་ཚུལ་ཁྲིམས་ཅིག་སྲུང་ཡོད་པ་སང་ན། འོ་དེ་ཚུལ་ཁྲིམས་ལྡན་མཁན་ནི་མི་ཡ། སྡོམ་པ་སྲུང་མཁན་ནི་མི་ཡ། ཁོས་དགེ་བ་ཆེ་ཆུང་ག་ཟུག་ཞིག་བསགས་ཡོད་ན་ཡང་། འོ་དེ་དགེ་བ་འོ་ཁེ་ཏེ་ན། འབྲས་བུ་ཁེ་ཏེ་ན་ཙམ་ཞིག་ལོངས་སྤྱོད་ན་ཡང་རྫོགས་མཐའ་མེད་མཁན་ཅིག་ག་ལོངས་སྤྱོད་ཉན་ནས་ཟེར་ནོག། ཅི་ཟེར་ན། ཚུལ་ཁྲིམས་རྣམ་པར་དག་པ་ཡོང་བ་ལ་ངེས་འབྱུང་གི་བསམ་པ་སྐྱེ་བ་ཟེར་ཀྱང་། འོ་ད་ངེས་འབྱུང་གི་བསམ་པས་ཟིན་པའི་ཚུལ་ཁྲིམས་རྣམ་པར་དག་པ་ཅིག་སྲུང་། དེ་སྲུང་ཡི་ཀ་དེ་ཀ་ད་རུང་ཁོས་ད་སྦྱིན་པ་བཏང་ཡ་ནང་འདྲ། བཟོད་པ་སྒོམ་ཡ་ན་ཡང་འདྲ། བསམ་གཏན་སྒོམ་ཡ་ན་ཡང་འདྲ། ཤེས་རབ་སྒོམ་ཡ་ན་ཡང་འདྲ། བརྩོན་འགྲུས་བརྩོན་ཡ་ན་འདྲ། དོན་དག་དགེ་བ་ཆེ་ཆུང་ཕྱག་ཅིག་སྐོར་ཡ་ན་འདྲ། སྐོར་ར་ཅིག་སྐོར་ཡ་ན་ཡོན་ཆབ་མཆོད་མེ་ཅི་ཅིག་ཕུལ་ན་ཡང་། འོ་དེ་དགེ་བའི་འབྲས་བུ་ཁེ་ཏེ་ན། འོ་ད་ཙམ་ཞིག་ལོངས་སྤྱོད་ན་ཡང་རྫོགས་ཤེས་མ་ན་མེད་མཁན་ཅིག་ཚར་ཤེས་མ་ན་མེད་མཁན་ཅིག་ལོངས་སྤྱོད་ཅེས་ཤིག་གི་འབྲས་བུ་རྒྱུན་མི་འཆད་པ་འོ་སྨིན་ཉན་ཅེས་ཤིག་གི་དགེ་བ་ཅིག་བསགས་ཡོད། དེ་ག་ན་ཟེར་ན། ཡོན་ཏན་ཚུལ་ཁྲིམས་ཞིང་དུ་རྣམ་འཕེལ་ན། ག་ཚུལ་ཁྲིམས་སོང་པ་སང་ན་ང་ཏང་མི་དགེ་བཅུ་སྤོང་གི་ཚུལ་ཁྲིམས་ཡིན་ན་ཡང་འདྲ། འོ་དེ་ནས་དེ་ན་ཙོགས་ལ་ང་ཏང་བསྙེན་གནས་ཀྱི་ཚུལ་ཁྲིམས་ཡིན་ན་ཡང་འདྲ། འོ་ད་དེ་ན་ཙོགས་ལ་ང་ཏང་ཟེར་ནས་ག་དགེ་བསྙེན་གྱི་ཚུལ་ཁྲིམས་ཡིན་ན་ཡང་འདྲ། དགེ་སློང་གི་ཚུལ་ཁྲིམས་ཡིན་ན་ཡང་འདྲ། དགེ་ཚུལ་གྱི་ཚུལ་ཁྲིམས་ཡིན་ན་ཡང་འདྲ། དོན་དག་ཚུལ་ཁྲིམས་ག་ཟུག་ཞིག་སྲུང་ཡོད་ན་ག་ཚུལ་ཁྲིམས་སྲུང་མཁན་ནི་མིས་དགེ་བ་ཞིག་བསགས་མཁན་པོ་ཅིག་འོ་དེ་དགེ་བ་ཁེ་ཏེ་ན། འབྲས་བུ་ཙམ་ཞིག་ལོངས་སྤྱོད་ན་ཡང་རྫོགས་མཐའ་མེད་མཁན་ཅིག་ག་རྫོགས་མཐའ་མེད་མཁན་ནི་དགེ་བ་ཞིག་བསགས་ཉན་ནས་ཅི་ཡ་ཟེར་ན། ཚུལ་ཁྲིམས་པོ་ཁེ་ཏེ་ན་ངེས་འབྱུང་གི་བསམ་པས་ཟིན་པའི་འཁོར་བ་ལ་སྙིང་པོ་མེད་པ་མཐོང་སྟེ་ད་ཐར་པའི་གོ་འཕང་ཐོབ་ན་ཅི་མ་རུང་སྙམ་པའི་བསམ་བློ་ཁོའི་གཏིང་མའི་ནང་ང་ཁོ་གཞི་གདན་ཙོགས་ལ་སྐྱེས་ཏེ་ཨེ་ནི་དེ་ནས་ཁོ་ཚུལ་ཁྲིམས་སྲུང་བསྟེན་པ་སང་ན་ད་འོ་དེ་ལྡན་པའི་སྒོ་ན་ངེས་འབྱུང་གི་བསམ་པ་སྐྱེས། འོ་ཚུལ་ཁྲིམས་ཀྱི་སྡོམ་པ་བླངས། འོ་དེ་ཚུལ་ཁྲིམས་ཀྱི་སྡོམ་པ་བླངས་པའི་སྒོ་ན་ད་དགེ་བ་ཞིག་བསགས་མཁན་པོ་ཅིག་འོ་ད་དེ་དགེ་བ་འོ་ཁེ་ཏེ་ན་འོ་ད་དེ་ནས་བདེན་པའི་འབྲས་བུ་ཨེ་ནི་ཙམ་ཞིག་ལོངས་སྤྱོད་ན་ཡང་ཟད་མཐའ་མེད་མཁན་ཅིག་རྫོགས་མཐའ་མེད་མཁན་ཅིག་སྐྱེ་བ་ན་སྐྱེ་བ་སྐྱེ་བ་ན་སྐྱེ་བ་ཚེ་རབས་བརྒྱ་ཕྲག་སྟོང་ཕྲག་འབུམ་ཕྲག་ཚུགས་པ་ཡང་འོ་དེ་དགེ་བའི་འབྲས་བུ་ཁེ་ཏེ་ན་ང་ཏང་བདེ་སྐྱིད་ཅི་ནུས་མཁན་ཅིག་གི་འོ་ད་དེ་ནི་དགེ་བ་ཞིག་ང་ཏང་བསགས་ཉན་ནས་སོང་པ་སང་ན། བདེན་པ། ཧ་ལེ། སྐྱེ་བ་ན་སྐྱེ་བ་ཚུགས་པ། ཨེ་ནི། ག་ཕན་ཐོགས་ཅན་ཅིག་འབྲས་བུ་སྨིན་ཉན་ཅེས་ཤིག་དགེ་བའི་བསགས་ཉན་ན་བསགས་བསམ་ན་འོ་ང་ཏང་ཚུལ་ཁྲིམས་རྣམ་པར་དག་པ་ཅིག་སྲུང་དགོས་ཟེར་ཀྱང་། ཚུལ་ཁྲིམས་རྣམ་པར་དག་པ་སྲུང་བ་ལ་ངེས་འབྱུང་གི་བསམ་པས་ཟིན་དགོས་ཟེར་ཀྱང་། ཧ་ལེ། འོ་སོང་པ་སང་ན་འོ་ངེས་འབྱུང་གི་བསམ་པས་མ་ཟིན་པ། ཧ་ལེ། འོ་དེ་ནས་ག་ཁེ་ཏེ་ན་ཨེ་ནི་ང་ཏང་དགེ་བ་ཞིག་བསགས་ན་དེ་དགེ་བ་འོ་ཁེ་ཏེ་ན་འོ་དེ་ནས་ང་ཏང་ཚེ་རབས་མང་པོ། འོ་སྐྱེ་བ་ན་སྐྱེ་བ་ཕན་ཉན་ན་མེད་ཅེས། སོང་པ་སང་ན་ང་ཏང་བསམ་བློ་ལ་འགྱུར་བ་བཏང་སྟེ་འོ་འཁོར་བ་ལ་ཞེན་ཆགས་མ་བཅོ་བ། འོ་ནང་ཁང་པ་དང་གཉེན་དྲུང་པོ་ཚང་མ་ལ་ཞེན་ཆགས་མ་བཅོ་བ། འོ་འཁོར་བ་ལ་སྙིང་པོ་མེད་པ་བསམ་བློའི་ནང་འཁོར་རིན་ཅིག་འོ་ད་དེ་ཀ་ཚོགས་བསོད་ནམས་མང་ཉུང་རེ་བསགས་ཉན་ནས་ན་དགེ་བ་དགེ་སྦྱོར་རེ་བསགས་ཉན་ནས་ན། འོ་དེ་ང་ཏང་ཅི་ཆ་ནོག་ཟེར་ན་འོ་དེ་འབྲས་བུ་ཁེ་ཏེ་ན། འོ་ང་ཏང་རྫོགས་མཐའ་མེད་པ་ཞིག་སྨིན་ཉན་ནས་སོང་པ་སང་ན། དཔལ་ལྡན་ཟླ་བ་གྲགས་པས་དབུ་མ་འཇུག་པའི་ནང་ཡོན་ཏན་ཚུལ་ཁྲིམས་ཞིང་དུ་རྣམ་འཕེལ་ན། འབྲས་བུ་ཉེས་སྤྱོད་ཆད་པ་མེད་པར་འགྱུར། དེ་འབྲས་བུ་ལོངས་སྤྱོད་ཅེས་པོ་ཁེ་ཏེ་ན་རྒྱུན་མ་ཆད་པ་འོ་ང་ཏང་ཨེ་ནི་མྱོང་ཅེས་སི་གོ་སྐབས་ཐོབ་པས་ཞུ་ནོག། ད་དེ་ན་ཙོགས་ལ་རྒྱལ་སྲས་ཆེན་པོ་ཞི་བ་ལྷས་ཨེ་ནི་སྤྱོད་འཇུག་ལ་ག་རེ་གསུངས། སྤྱོད་འཇུག་གི་ནང་ཅི་གསུངས་སེ་འདུག་ཞུ་ན། བྱང་ཆུབ་སེམས་ཀྱི་ལྗོན་ཤིང་རྟག་པར་ཡང་། འབྲས་བུ་སྦྱིན་པས་མི་ཟད་འཕེལ་བར་འགྱུར། འོ་ད་བྱང་ཆུབ་ཀྱི་སེམས་ཀྱིས་ཟིན་པའི་ཨེ་ནི་ང་ཏང་དགེ་བ་ཞིག་བསགས་ན་འོ་དེ་དགེ་བ་འབྲས་བུ་འོ་དེ་དགེ་བ་འོ་ཁེ་ཏེ་ན། ང་ཏང་ས་ལ་གཏན་དུ་མི་འཇིག་པའི་རྟག་པ་ཞིག་མེད་ན་ཡང་། ཚེ་འདི་ཀ་ང་ཏང་ཤི་ཙ་ན་མེད་མཁན་ཆ་ཅེས་སི་ཨི་ཟུག་ཧ་ལེ། འོ། དངོས་པོ་ཞིག་ཅ་ལག་ཅིག་མ་ནོག། ཨི་ཟུག་དགེ་བ་ཞིག་མ་ནོག། སྐྱེ་བ་ན་སྐྱེ་བ། འོ་ང་ཏང་ནམ་ཇི་སྲིད་དུ་གནས་པ་དེ་སྲིད་དུ་འོ་དེ་དགེ་བ་ཁེ་ཏེ་ན་ང་ཏང་ཕན་ཐོགས་བཏང་ཉན་ནས་ཟེར་ནོག། འབྲས་བུ་སྦྱིན་པ་འབྲས་བུ་ཟད་པ་མེད་པ་རྫོགས་མཐའ་མེད་པའི་འབྲས་བུ་ཞིག་སྦྱིན་ཉན་ན་ག་ན་སྦྱིན་ག་ཅི་ཡ་ནུས་པ་ཡོད་ཀྱག་ཟེར་ན། ཀུན་སློང་རྣམ་པར་དག་པའང་སེམས་པ་བཟང་པོས་ཀུན་ནས་བསླངས་སམ། བྱང་ཆུབ་ཀྱི་སེམས་ཀྱི་བསམ་བློ་བཟང་པོས་ཀྱིས་ཟིན་པའི་སྒོ་ནས་དགེ་བ་ཞིག་བསགས་ན། དཔེར་ན་ང་ཏང་སྦྱིན་པ་བཏང་ན། ཁོ་ལ་ཕན་ན་ཅི་མ་རུང་བསམ་སྟེ་ང་ཏང་སེར་སྣའི་དྲི་མས་མ་བཅིངས་པ་ཕ་ཨ་ངོས་པོ་ལ་ཕན་པའི་བསམ་བློ་ཁུར་ཏེ། ཨི་དགེ་བ་བསགས་མཁན་པོ་བཞག་སྟེ་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ལ་བདེ་སྐྱིད་ཡོང་ཅེས་སི་རྒྱུ་རུ་འགྱུར་བར་ཤོག་བསམ་བློ་འོ་ཟུག་ཞིག་ཁུར་ཏེ་ང་ཏང་དགེ་བ་ཞིག་བསགས་ན་འོ་ད་བདེན་པ་ཨེ་ནི་འོ་དེ་དགེ་བའི་འབྲས་བུ་ཁྱེར་ཏེ་ན་ཟད་མཐའ་མེད་མཁན་ཅིག། ད་གཞན་ལ་དེ་ནི་ཟས་ཁམ་གཅིག་སྦྱིན་པ་བཏང་ན་ཡང་སྐོམ་ཧུམ་གཅིག་སྦྱིན་པ་བཏང་ན་ཡང་འོ་དེ་དགེ་བ་འོང་ཁྱེར་ཏེ་ན་དགེ་བ་ཆེན་མོ་འགྱུར་རེ་ཙང་། དགེ་བ་ཆེ་ཆུང་པོ་ཁྱེར་ཏེ་ན་ང་ཏང་ཅ་ལག་དངོས་པོ་མང་ཉུང་གི་ཆ་ན་དགེ་བ་ཆེ་ཆུང་འགྱུར་ར་མེད་ཀྱག། དགེ་བ་ཆེ་ཆུང་པོ་ག་ན་འགྱུར་རེད་ཀྱག་ཟེར་ན། གཞན་ལ་ཁྱི་ཞིག་ག་ཟས་ཁམ་གཅིག་མ་གཏོགས་མ་བཏང་ན་ཡང་ཀུན་སློང་པོ་རྒྱ་ཆེན་མོ་ཡོད་ན། ཀུན་སློང་པོ་བཟང་པོ་ཡོད་ན། སེར་སྣའི་དྲི་མས་མ་བཅིངས་པའམ་ང་རྒྱལ་དང་ཉོན་མོངས་པའི་གཞན་དབང་དུ་མ་ཆ་བའི་སྒོ་ན་དགེ་བ་ཞིག་བསགས་ན་འོ་དེ་དགེ་བ་རྒྱ་ཆེན་མོ་དང་ཕན་ཐོགས་ཆེན་མོ་འགྱུར་རེ་ཞུ་ནོག། སོང་པ་སང་ན་འོ་ད་དེ་རིང་ཨི་ཀ་ངས་ཅི་ཞུས་ཏེ་ཡིན་ཟེར་ན། འོ་དེ་ནི་གའོ་ནམ་ཞིག་ང་ཏང་ཤི་བའི་ཚེ་ན་ཡང་ཕན་ཐོགས་ཅན་ནི་དགེ་བ་ཞིག་སྒྲུབ་དགོས་ན་བྱང་ཆུབ་ཀྱི་སེམས་ཀྱིས་ཟིན་པའམ་ངེས་འབྱུང་གི་བསམ་པས་ཟིན་པའི་སྒོ་ན་དགེ་བ་ཞིག་བསགས་ཉན་ན་འོ་དེ་ཨེ་ནི་ག་ཚེ་རབས་ན་ཚེ་རབས་སྐྱེ་བ་ན་སྐྱེ་བ་ཚོགས་པ་ང་ཏང་ཕན་ཐོགས་ཅན་དུ་འགྱུར་ཉན་ན་ནོག། དཔེར་ན། ཙན་དན་གྱི་དྲི་མ་རླུང་གིས་ཙམ་ཞིག་ཐག་རིང་པོ་ཁྱེར་ན་ཡང་ཙན་དན་གྱི་དྲི་མ་ཙན་དན་གྱི་དྲི་མ་ཁོ་རང་ང་ལུས་སྲིད་པ་སང་ན་མི་སུ་ཞིག་གིས་ཨེ་ནི་ག་ང་ཏང་སྣ་ཁུང་གི་ནང་སྣུམ་མང་པོ་ཅིག་ཁོ་ལ་དགའ་བ་དང་བདེ་བ་སྟེར་ཉན་འདུག་བ་གསུངས་ཏེ་ནོག། འོ་སོང་པ་སང་ན་འོ་ད་དཔེ་འོ་དང་བཅས་ཏེ་ཨེ་ནི་ངས་དེ་རིང་ཨི་ཀ་ན་ཞུས་ཏེ་སོང་པ་སང་ན་ཨི་ཀ་ཚང་བོ་རིན། ཚང་མ་ལ་ཐུགས་རྗེ་ཆེ། ཇུ་ལེ།